ପାରଲୁ। ମାନେ ତମର ଆଉ ମୋର ବାହାଘର ହବ। ବଡ଼ା କଥା ମା, ଇ ବୁଢ଼ା ବୟସ ନେ ବି ଭାଇ ପିଲା ମାନକେ ବାହା କନା ସମଝ ତୁମର ଟିକେ ଖରାପ ଲାଗୁନି? ବୁଆ ଗୋ, ଆମର ମହାଲିଙ୍ଗ ନ ବଡ଼ା କଥା ମାନି ଚଲେ ରେ ନନେ। ଆମର ମହାଲିଙ୍ଗର ପିଲାମାନେ ବଡ଼ା ଉତ୍ପତ୍ତି ଏଟା ହେ। ବଡ଼ା କଥା ମା କହବୁ ବୋଲେ ତୋକେ ଦିନ ଦହାଡ଼ା ଉଠେ ନେବେ ନାଇଁ କେ ଭାଇ ନା। ଏ ନନେ, ମଞ୍ଚଲି ଆଖିର ଇସାରା, ଚୁରେ ନେସି ମୋର୍ ଝୁମୁରା। ମଞ୍ଚଲି ଆଖିର ଇସାରା, ଚୁରେ ନେସି ମୋର୍ ଝୁମୁରା। କେତେ ଥର ନାଇଁ ଦେଖିଲେ ଲଡ଼ା ଗେଲା ନାଇଁ ହେଲେ, ବାଉରା ବାଉରା ଲାଗେ ଚୁନା ଫୁଲ ରେ। ଲେ, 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 ବଉଲା। ମୁର୍କି ହସି କରେ ପାଗଲ। ଲେ, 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 ବଉଲା। ଏ ନାନୀ, ହେ ଯେ ତୁଣେ ଲଗେଛୁ ଯେ ହେ ଲାଲଟା, ହେଟା ତୋତେ କିଏ ଘିନି ଦେଲା ରେ? ମୋର୍ ହିରୋମାନେ ଘିନି ଦେଲେ। ବୁଆ ଗୋ, ଆମରି ମହାଲିଙ୍ଗର ହିରୋମାନେ ଘିନି ଦେଲେ କେଁ? ହଁ। ତୋତେ ଯେନେ ଯେଟା ଘିନି ଦେଲେ, ଆମକୁ ଆର୍ କିଛିଟା ନେଇ ଦେ ରେ ନନୀ। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଓଇ ବିକ୍ରି କଲା ସେ କାହାର ସଙ୍ଗେ ପାଲା ରେ? କାହାର ସଙ୍ଗେ ପାଲା ରେ, କାହାର ସଙ୍ଗେ ମିଲା ରେ, କାହାର ସଙ୍ଗେ ପାଲା ରେ, କାହାର ସଙ୍ଗେ ମିଲା ରେ? ଏ ନାନୀ, ଆମରି ମହାଲିଙ୍ଗର ଯେତେ ଠେଙ୍ଗୁଆ ପିଲା ଅଛନ୍, ସବକେ ତୁଇ ଛାଡ଼ି କରି ମୋର୍ ସଙ୍ଗେ ପଲା ରେ। ଏ ନନୀ, ତୋର୍ ଉପରେ ମୋର୍ ଦିଲଟା ଆସି ଯାଇଛେ ରେ। ମୁଇଁ ଆର୍ ଧୈର୍ଯ୍ୟ ଧରି ରହି ନାଇଁ ପାରବାର୍ ନା। ଏ ଅଜା। ହଁ, ହଁ। ଅଜା ଲୋ। ଓ। ଆପଣ ସଜା, ଆପଣ ସଜା ଫୁଲର ଡାଳ, ଆପଣ ସଜା, ଆପଣ ସଜା ଫୁଲର ଡାଳ, କେନ୍ତା ମାଗି କେନ୍ତା ଦେବୁ ଲକ୍ଷେ ଟଙ୍କାର ମାଳ। ବୁଆ ଗୋ, ଲାଲ ଗଲା ଗଲା ପଲସା ଫୁଲ ଦୂରକେ ଦିଶେ ଲାଲ।